ཨི་བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཀ་ས་ཏ་ཉེ་ཞ་རང་ངི་ཕུན་ཚོགས་དབང་མོ་ནས་གནས་ཚུལ་གསན་ན་མཛད། སྲིད་བློན་ན་རེན་དྲ་མོ་དིས་དེ་རིང་བི་ཌིའོ་ཀོན་ཕ་རེན་སིང་བརྒྱུད་དེ་ཀེཤ་ལེས་དང་ཀོན་ཊེཀ་ལེས་ཨི་རུ་པི་ཌི་ཇི་ཊལ་པེ་མེན་ཊི་ཚིར་ཀེ་འགོ་འཛུགས་རྟེན་འབྲེལ་མཛད་དེ་ནོག། ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལེས་ལོག་ས་བྷའི་ནང་ང་བྲིས་ཏེ་ཕུལ་ཁན་དྲི་བ་གུན་ལ་དེ་རིང་ཡོན་ཏན་ནི་བློན་པོའི་བྲིས་ཏེ་ལན་སལ་ཨིན་ཞིག། གཙོ་གཞུང་ངི་ཕྱོགས་ནེ་ལ་དྭགས་དབུས་གཞུང་མངའ་སྡེ་ནང་ང་ས་མ་གྲ་ཤིག་ཤའི་ནང་ལོགས་ཀ་སྒོར་44290 ལྷག་ཙམ་ལྷོད་དེ་ཡོད་ཁན་ནི་སྐོར་ལ་ཤད་ད་མཛད་དེ་ནོག། ཊོ་ཀྱོ་ཨོ་ལིམ་པིག་གི་ནང་ང་རྒྱ་གར་རི་བུ་མོའི་ཧོ་ཀི་ཊིམ་སེ་མི་ཕའི་ནལ་འགྲན་བསྡུར་རི་ནང་ང་ལེབས་ཏེ་ནོག། ཡང་བེཌ་མིན་ཊོན་ནི་ནང་ང་རྩལ་པ་པི་ཝི་སིན་དྷུ་འ་ཊོ་ཀྱོ་ཨོ་ལིམ་པིག་གི་ནང་ང་པི་དུང་ངི་རྟགས་མ་ཐོབ་སྟེ་ནོག། ཀོ་བིད་19 ནད་ཡམས་སི་འཇིགས་པ་ད་རུང་ངང་ཡོད་དེ་ནོག། གསན་ཁན་ལྷན་རྒྱས་ལ་ཞུ་བ་ཨིན། ཀོ་བིད་ཝེག་སིན་གར་མེད་ལེན་ན་མཛད། ནད་ཡམས་ནེ་འགོག་ཐབས་སི་ཕི་ཡ་ཐབས་ལམ་ལ་མོ་གསུམ་མི་ཀ་ལག་ལེན་ཅོ་མཛད། ཁ་རས་སལ་ལ་མཛད། སྤྱི་ཚོགས་བར་རྒྱང་བོར་ར་མཛད། ཡང་རང་རང་ངི་ཕྱག་དང་ཞལ་གདོང་གུན་དུས་རྒྱུན་གཙང་མ་ལགས་མོ་བོར་ར་མཛད། ཀོ་བིད་19 ནད་ཡམས་ནེ་སྐྱོབ་ཅེས་སི་ཐབས་ལམ་གསུམ། མཱསྐ་ཡང་ན་ཁ་རས་བཀབ་ཅེས། དོ་གས་ཀྱི་དུ་རི་ཡང་ན་མི་གཅིག་དང་གཅིག་གི་བར་ལ་བར་རྒྱང་བོར་ཅེས་དང་གདོང་དང་ལག་པ་གཙང་མ་བོར་ཅེས། མི་མང་གུན་རང་སྐྱོབས་ཏེ་བཞུགས་ས་མཛད། རང་དང་མཉམ་པོ་གཞན་མའང་སྐྱོབ་པ་མཛད། ཀ་ས་ཏ་གནས་ཚུལ་གུན་གསན་ན་མཛད། སྲིད་བློན་ན་རེན་དྲ་མོ་དིས་དེ་རིང་བི་ཌིའོ་ཀོན་ཕ་རེན་སིང་བརྒྱུད་དེ་སྤེ་ཤལ་ཌི་ཇི་ཊལ་པེ་མེན་ཊ་སོ་ལུ་ཤན་ཨི་རུ་པེ་འགོ་འཛུགས་རྟེན་འབྲེལ་མཛད་དེ་ནོག། ཨི་རུ་པེ་ཌི་ཇི་ཊལ་ཊྲན་ཛེག་ཤན་ནི་ནང་ང་པེ་ནེ་མེད་པ་ཕར་དང་ཚུར་ལེན་ཅོ་ཅེས་སི་ཚིར་ཀ་ཡོད་དེ་ནོག། ཨི་བོ་བཀོལ་ཅེས་ནེ་ཌི་ཇི་ཊལ་ཀིའུ་ཨར་ཀོཌ་དང་ཨེས་ཨེམ་ཨེས་བརྒྱུད་དེ་འཕྲོད་ཁན་ཨི་ཝའོ་ཆར་བརྒྱུད་དེ་པེ་ནེ་གུན་སྐང་ཐུབ་ཅེས་ཨིན་ནོག། ཨི་རུ་པེ་ནང་ང་ཀཱརཌ་དང་ནེཊ་བེང་ཀིང་ངི་དགོས་སྟོབས་མེད་པ་ནོག། ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལེས་ལོག་ས་བྷའི་ནང་ང་བྲིས་ཏེ་དྲི་བ་ཅོ་མཛད་ཁན་ནི་ནང་ང་གཙོ་གཞུང་ངི་ཡོན་ཏན་ནི་བློན་པོའ་ཡུལ་ལི་ནང་ང་ལྡན་ནི་ཞབས་ཏོག་འཐུང་ཆུ་དང་བདེ་སྤྱོད་ཙོགས་སི་གྲ་སྒྲིག་མེད་ཁན་སློབ་གྲྭ་ཁང་གུན་ནི་གྲངས་ཀ་ཙམ་ཞིག་ཡོད་ཁན་གཙོ་གཞུང་ངི་ཕྱོགས་ནེ་མ་འོངས་པའི་དུས་གུན་ནི་ནང་ང་ཨི་ཙོགས་སི་སློབ་གྲྭ་ཁང་གུན་ནི་ནང་ང་ལྡན་ནི་གྲ་སྒྲིག་གུན་གྲུབ་ཅུག་ཅེས་སི་ཕི་ཡ་དམིགས་གཞི་བོར་ཏེ་ཡོད་མི་ཡོད། ཏེ་སྐོར་ལ་ཞིབ་གསལ་ཤད་ད་མཛད་ཅེས། གཙོ་གཞུང་ང་ལ་དྭགས་དབུས་གཞུང་མངའ་སྡེ་ཕྱོགས་ནེ་བུད་ཁན་ནི་ལོ་གཉིས་སི་རིང་ལ་ཨི་སྐོར་ལ་སྤ་སྤེ་ཞིག་འཕྲོད་དང་མ་འཕྲོད་ཡང་གལ་ཏེ་སྤ་སྤེ་འཕྲོད་དེ་ཡོད་ན་སྤ་སྤེ་ཙམ་ཞིག་ག་གནང་བ་ཐོབ་སྟེ་ཡོད་ཡང་གཞུང་ངི་ཕྱོགས་ནེ་རོགས་རམ་ཙམ་ཞིག་སལ་ཏེ་ཡོད་མོལ་ཏེ་དྲི་བ་མཛད་ཁན་བོའི་ལན་ལ་གཙོ་གཞུང་ཡོན་ཏན་ནི་བློན་པོ་དྷར་མེན་དར་པྲ་དྷན་ནིས་ཡུལ་ལི་ནང་ང་བསྡོམས་གཞུང་ངི་སློབ་གྲྭ་1033569 ཡོད་ཁན་གུན་ནི་ནང་ང་བུ་ཚའི་ཕི་ཡ་བདེ་སྤྱོད་9063,636 དང་བུ་མོའི་ཕི་ཡ་བདེ་སྤྱོད་9088293 ཡང་སློབ་གྲྭ་1017,088 གུན་ནི་ནང་ང་འཐུང་ཆུའི་ཞབས་ཏོག་ཡོད་ཁན་ནི་སྐོར་ལ་ཤད་ད་མཛད་དེ་ཡོད་དེ་ནོག། ཡོན་ཏན་ནི་བློན་པོས་ལ་དྭགས་དབུས་གཞུང་མངའ་སྡེའི་ནང་ང་གཞུང་ངི་སློབ་གྲྭ་ཁང་913 ཡོད་ཁན་བུ་ཚའི་ཕི་ཡ་བདེ་སྤྱོད་830 བུ་མོའི་བདེ་སྤྱོད་823 དང་སློབ་གྲྭ་617 ནི་ནང་ང་འཐུང་ཆུའི་གྲ་སྒྲིག་ཡོད་དེ་ནོག་མོལ་ཏོག། ཨིན་ན་དུས་ལ་ཤད་ཁན་ནང་བཞིན་ལ་དྭགས་དབུས་གཞུང་མངའ་སྡེ་ཕྱོགས་ནེ་སྤ་སྤེ་འབྱོར་ཁན་བོའི་ལྡན་ནི་ཀ་ཡོན་ཏན་བློན་ཁོངས་སི་ཕྱོགས་ནེ་ལ་དྭགས་དབུས་གཞུང་མངའ་སྡེའི་ཕི་ཡ་སྒོར་434,040 འི་ཚོད་ཅོ་ཁན་འགྲོ་སོང་ངི་ཀ་2019-20དང་2020-21 གི་ཕི་ཡ་སློབ་གྲྭ་144 ནང་ང་འཐུང་ཆུའི་གྲ་སྒྲིག་དང་བདེ་སྤྱོད་37 ནི་ཕི་ཡ་གནང་བ་སལ་ཏེ་ཨིན་ཁན་དང་ས་མ་གྲ་ཤིག་ཤའི་ནང་ལོགས་ཀ་ལ་དྭགས་དབུས་གཞུང་མངའ་སྡེའི་ཕི་ཡ་སྒོར་4,290 ལྷག་ཙམ་མི་དངུལ་རོགས་ལྷོད་དེ་ཡོད་ཁན་ནི་སྐོར་ལ་ལན་སལ་ཏེ་ཡོད་དེ་ནོག། United Nation Development Program མི་ནང་ལོགས་ཀ་ལ་དྭགས་སི་ནང་ང་ Sustainable Development Goals Coordination Center བཙུགས་ཅེས་སི་འཆར་གཞིའི་སྐོར་ལ་དེ་རིང་ལ་དྭགས་དབུས་གཞུང་མངའ་སྡེའི་ Principal Secretary Doctor Pawan Kotwal ལིས་ཚོགས་པ་ཞིག་འབོད་ད་མཛད་དེ་གྲོས་བསྡུར་མཛད་དེ་ནོག། ཨི་དུས་ UNDP ཊིམ་མིས་ SDG སྐོར་ལ་པྲེ་ཟེན་ཊེ་ཤན་ཞིག་སྟན་ན་མཛད་ཏོག། ཡང་ཨི་ཙོགས་ཐབས་ཇུས་དང་སྒྲིག་རིམ་གུན་ནི་བཞག་སྟེ་ཕུགས་རྒྱང་རིང་མོའི་ནང་ང་ཕན་ཐོགས་ལེབ་ཐུབ་པ་ཅོ་ཅེས་པོ་ཨིན་ནོག་མོལ་ཏོག། ཚོགས་པའི་སྐབས་ Doctor Kotwal ལིས་དག་སའི་རིང་ལ་ལས་བྱེད་པ་སྐོན་མའི་དཀའ་ལས་པོ་ཚོད་ལྟ་ཆེ་ཤོས་གྱུར་ཏེ་ཡོད་ཁན་ནི་སྐོར་ལ་ཤད་ད་མཛད་ཏོག། ཁོང་ངིས་ཊིམ་མ་འཆར་གཞི་ཕི་ཡ་དུས་ཚད་བོར་ཏེ་ཡོད་ཁན་དང་ལས་འཆར་གུན་ནི་སྐོར་ལ་ཞག་གཅིག་གི་ནང་ང་ལོན་གུན་འཕྲོད་ཅུག་དགོས་ཏེ་ནོག་མོལ་ཏོག། རྫོང་ངི་ Disaster Management Authority ཁྲི་པ་ཤྲི་ཀཱནྟ་སུ་སི་དབུ་སྐྱོང་ངི་ནང་དེ་རིང་ NDRF ཨིས་ས་འགུལ་ལི་གནས་སྐབས་སི་རིང་ལ་སྐྱོབ་བྱེད་དི་ལས་སེ་སྲུལ་དགོས་ཤེས་སི་སྐོར་ལ་ཊེ་བལ་ཊོབ་ཨེག་སར་སའིཛ་ཞིག་གྲ་སྒྲིག་ཅོ་མཛད་ཏོག། ཨི་སྒྲིག་རིམ་མི་ནང་ང་རེ་ཝེ་ནིའུ་པུ་ལིས་ UDDRF དམག་མི་གནམ་དམག་པེ་ར་མི་ལི་ཊ་རི་ NHPC PWD ཁམས་སྡེ་དང་སོ་སོ་རང་ཐད་དི་ཚོགས་པའི་འཐུས་མི་གུན་ནི་ཁག་ལེན་ཏེ་ནོག། ཨི་དུས་ DDMA CEO བསོད་ནམས་ཆོས་འབྱོར་རིས་ DDMA འཆར་གཞི་ཟིན་བྲིས་སྟན་ན་མཛད་ཏོག། ཨིན་ན་དུས་ལ་ཤད་ཁན་ནང་བཞིན་ཐོ་རེས་ NDRF ཊིམ་མི་ཕྱོགས་ནེ་སྔ་ཏོ་ཆུ་ཚོད་11 གི་ཀ་ Institute of ཊེལ་མེ་ནེཇ་མེན་ཊི་གཙོ་གནས་སི་ཀ་ས་འགུལ་ལི་གནས་སྐབས་ཤིག་བིང་ན་ལ་སིར་ཀ་ཟུག་ག་ཧྲུལ་དགོས་ཨིན། ཏེ་སྐོར་ལ་རྫུས་མ་ཅོས་ཏེ་ལྟན་ཅེས་སི་ཕི་ཡ་མོག་ཌྲིལ་ཞིག་གྲ་སྒྲིག་ཅོ་ཅེས་ཨིན་ནོག། ཚོགས་པའི་སྐབས་ལ་དྭགས་སི་ནང་ང་NDRF སི་ཡན་ལག་ཕེ་ཅེས་སེ་ཊེ་ལའིཊ་ཕོན་ཧེ་ལི་པེཌ་ཁམས་བདེ་ལྡན་ནི་བཟོ་དང་རི་སྤོན་སི་ཊིམ་ཡོང་དགོས་ཤེས་དང་རྫོང་ངི་ནང་ང་དུས་སྐབས་ཟུར་པའི་གནས་སྐབས་གུན་ནི་གདོང་ལེན་ཅོ་ཅེས་སི་ཚིར་ཀ་གུན་ནི་སྐོར་ལ་སྦྱོང་བརྡར་དང་ཧ་གོ་ཏང་ཅེས་སི་སྒྲིག་རིམ་གྲ་སྒྲིག་ཅོ་ཅེས་གུན་ནི་སྐོར་ལ་གྲོས་བསྡུར་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནི་CEC རི་ལིཕ་ཕན་ཌི་ནང་ལོགས་གླེ་རྫོང་ངི་ནང་ང་ངེ་ཐུབ་པའི་ཆུ་ལོག་ཡོང་ཁན་ནི་གནས་སྐབས་སི་ནང་ང་ཁྱད་ལེབ་སྟེ་ཡོད་ཁན་གྲོང་པ་གུན་ལ་པེ་ནེ་རོགས་རམ་མགྱོགས་པ་ལྷོད་ད་མཛད་དེ་ནོག། འི་དུས་ཆུ་ལོག་གི་བཞག་སྟེ་ཁྱད་ལེབ་སྟེ་ཡོད་ཁན་མི་མང་གུན་ནི་སྡེ་དཔོན་ལ་འི་རོགས་རམ་མི་ཕི་ཡ་ཐུགས་རྗེ་ཆེ་ཞུ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་གྲངས་ཉུང་མི་རིགས་སི་སྐོར་རི་འཛིན་སྐྱོང་གུ་ལམ་མེ་དི་ཨ་ཤུར་རྫོང་དཔོན་བཱ་ལ་སཱ་ཧེབ་སུ་སེ་ནུབ་རའི་SDM ལཀ་ཤེ་སིང་གལ་དང་རྫོང་ངི་འབྲེལ་ཡོད་ལས་ཁུངས་སི་དཔོན་པོ་གུན་ནི་དུས་ཐོག་ས་གནས་སི་གཟིགས་སྐོར་མཛད་དེ་ཆུ་ལོག་གི་བཞག་སྟེ་གནོད་སྐྱེལ་ལེབ་སྟེ་ཡོད་ཁན་ནི་སྐོར་ལ་ལྟ་རྟོག་ཚད་ལེན་ན་མཛད་ཐོག། འི་དུས་ཆུ་ལོག་གི་བཞག་སྟེ་སྒམ་ཡུལ་གུན་ནི་ནང་ང་འདྲེན་ཆུའི་མ་ཡུར་ཡུར་སྒོ་འཐུང་ཆུའི་ཞབས་ཏོག་གི་ཚིར་ཀ་གུན་ནི་ཀ་ཁྱད་ལེབ་སྟེ་ཡོད་ཁན་གུན་ནི་སྐོར་ལ་ལྟ་རྟོག་མཛད་དེ་ཐོ་ཅོ་དགོས་མོལ་ཏེ་བཀའ་སལ་ཐོག། སྟིང་ནེ་ཐུས་ཌེ་བོག་དང་ངི་འཛིན་གྲྭ་12པའི་སློབ་གྲྭའི་སློབ་ཕྲུག་གུན་ལ་ཊེབ་ལེཊ་གུན་བགོས་ཏེ་སལ་ཏེ་ནོག། འི་དུས་མངའ་སྡེའི་དབུ་སྐྱོང་མངའ་སྡེའི་དབུ་སྐྱོང་གཞོན་པ་ཐེ་ཏེ་སྒམ་ཡུལ་པ་གུན་ནི་ལ་དྭགས་དབུ་གཞུང་མངའ་སྡེའི་སྲིད་སྐྱོང་གཞོན་པ་སྡེ་དཔོན་སྡེ་དཔོན་གཞོན་པ་དང་ལ་དྭགས་སི་MP གུན་ལ་ཐུགས་རྗེ་ཆེ་ཞུ་མཛད་ཐོག། ཨིན་ན་དུས་ལ་འཛིན་སྐྱོང་དང་དཔོན་པོ་གུན་ནི་དུས་ཐོག་གི་ཆུ་ལོག་གི་འཆར་གཞིའི་གཟིགས་སྐོར་རང་མཛད་དེ་ནོག། ཨིན་ན་གཟིགས་སྐོར་རི་རིང་ལ་འཛིན་སྐྱོང་ངིས་ངེ་ཐུབ་ཆུ་ལོག་ཡོངས་ཏེ་རྒྱ་ལམ་འགག་ཤེས་ནེ་བོག་དང་སྒམ་ཡུལ་ལི་ནང་ང་ཁ་ཏེ་ལུས་ཁན་སྐོར་ཡངས་པ་དམག་མི་དང་ན་སེ་མི་མང་ཐེ་ཏེ་མི་ཟླ་600ཙམ་མ་བཞུགས་ས་དང་དོན་ཏང་ངི་གྲ་སྒྲིག་མཛད་ཅེས་པོ་བོག་དང་ངི་སྒམ་ཡུལ་པ་གུན་ལ་ཐུགས་རྗེ་ཆེ་ཞུ་མཛད་ཐོག། ཡེ་རད་སྒམ་ཡུལ་ལི་ནང་ང་ཆུ་ལོག་གི་བཞག་སྟེ་ས་ཀྱད་ཀ་ནལ་12ཙམ་མི་ཀ་སྟོན་ཐོག་གུན་དོན་མེད་སོང་སྟེ་ནོག། རང་སྐྱོང་ཚོགས་པའི་ར་ལུག་རྒྱུད་སྤེལ་ལི་སྐོར་རི་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟེས་འི་ཡུལ་ཁག་གི་ནང་ང་ཆུ་ལོག་གི་བཞག་སྟེ་ཁྱད་ལེབ་སྟེ་ཡོད་ཁན་གུན་ནི་སྐོར་ལ་ལྟ་རྟོག་ཚད་ལེན་ན་མཛད་དུས་ཁྱད་ལེབ་ཁན་གུན་ལ་དུས་སི་ཀ་ཐུས་ཁང་ལྷོད་ཅེས་དང་འི་སྐོར་ལ་ལྟ་རྟོག་མཛད་ཅེས་སི་བློ་ཁེལ་སལ་ཐོག། གནས་ཚུལ་ནང་བཞིན་ཡེ་རད་དི་ནང་ང་སྒམ་ཡུལ་པ་གུན་ཚང་མ་ལོག་སྟེ་ཁྱད་ལེབ་སྟེ་ཡོད་ཁན་གྲོང་པའི་ཁང་པ་གུན་ནེ་ས་རྡོ་བ་པག་རོ་དང་ཀ་ལག་གང་སྟེ་ཡོད་ཁན་གུན་འཐེན་ཅེས་སི་ལས་སིར་འགོ་འཛུགས་ཅོས་ཏེ་ཡོད་དེ་ནོག། ཨིན་ན་སུལ་གུན་ཉེ་ཞ་རང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་སན་ཅེས་ལ་ཕུལ་ལེན་ཞིག་ཨིན། ཡུལ་གང་པོའི་ནང་ང་དག་ས་ཚུག་པ་ཀོ་བིད་ཝེག་སིན་བྱེ་བ་47་དང་འབུམ་22ལྷག་ཙམ་བཏང་ཚར་ཏེ་ནོག། བུད་ཁན་ནི་ཆུ་ཚོད་24འི་རིང་ལ་མི་ཟླ་17,000ལྷག་ཙམ་གུན་ལ་ཀོ་བིད་ཝེག་སིན་བཏང་ཚར་ཏེ་ནོག། དང་མི་ཟླ་36,000ལྷག་ཙམ་གུན་འི་ནད་ཡམས་ནེ་རྒྱལ་ཏེ་ནོག། ཡང་ནད་པ་སོ་མ་4,040ལྷག་ཙམ་ངོ་རྟགས་སོང་སྟེ་ནོག། ནད་ཡམས་ནེ་ནད་པ་རྒྱལ་ཅེས་སི་ཚད་ཡུལ་ལི་ལྡ་ནི་ཀ་བརྒྱ་ཐོག་ནེ་99དང་ཤུར་ཟུར་གསུམ་ལྔའི་ཀ་ཡོད་དེ་ནོག། ཕྱོགས་གཞན་ཞིག་ནེ་དག་ས་ཚུག་པ་མི་ཟླ་424,773་གུན་ནད་ཡམས་སི་རྐྱེན་ཅོས་ཏེ་གྲོངས་ཏེ་ནོག། ལ་དྭགས་དབུས་གཞུང་མངའ་སྡེའི་ནང་ང་ཀོ་བིད་19་པོ་ཟི་ཊིབ་ནད་པ་སོ་མ་དང་གཉིས་ངོ་རྟགས་སོང་སྟེ་ནོག། ཡང་ནད་པ་སོ་མ་གཉིས་ཀོ་ལེ་རྫོང་ནེ་ངོ་རྟགས་སོང་སྟེ་ནོག། དག་སའི་རིང་ལ་ལེ་རྫོང་ངི་ནང་ང་པོ་ཟི་ཊིབ་ནད་པ་52དང་ཀར་གིལ་ལི་ནང་ང་ནད་པ་ལྔ་བསྡོམས་ལ་དྭགས་དབུས་གཞུང་མངའ་སྡེའི་ནང་ང་ཀོ་བིད་པོ་ཟི་ཊིབ་ནད་པའི་གྲངས་ཀ་57ཡོད་དེ་ནོག། འི་ཁྲོད་ནེ་པོ་ཟི་ཊིབ་ནད་པ་བདུན་ལ་སྨན་ཁང་གུན་ནི་ནང་ང་སྨན་དཔྱད་འགྲུལ་ལིན་ཡོད་དེ་ནོག། དང་ལེ་རྫོང་ནེ་ནད་པ་གཅིག་རྒྱལ་ཁན་ཁྱབ་བསྒྲགས་ཅོས་ཏེ་ནོག། དག་སའི་རིང་ལ་ལ་དྭགས་སི་ནང་ང་ཀོ་བིད་དི་པོ་ཟི་ཊི་བི་ཊི་ཚད་བརྒྱ་ཐོག་ནེ་བཞི་དང་ཤུར་ཟུར་དྲུག་ལྔ་ཡང་ནད་ཡམས་ནེ་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་98དང་ཤུར་ཟུར་བདུན་ཀླད་ཀོར་ཡོད་དེ་ནོག། བི་ཇེ་པི་མ་ཧི་ལ་མོར་ཅའི་ཁྲི་པ་རིན་ཆེན་ལྷ་མོ་དེ་རིང་བི་ཇེ་པི་ཡུལ་ལི་ལྡ་ནི་མ་ཧི་ལ་མོར་ཅའི་ཁྲི་པ་ཝ་ན་ཐི་ཤྲི་ནི་ཝ་སན་དང་མཉམ་པོ་ཧའི་དར་བཱད་དི་ནང་ང་ཐུག་ག་མཛད་ཐོག། འི་དུས་ནེ་ཤ་ནལ་ཝི་མེནས་ཀ་མི་ཤན་ནི་ནང་ང་ལ་དྭགས་པ་བུ་མོ་འཐུས་མི་ལེན་ཅེས་ལེ་དང་ཀར་གིལ་རི་རང་སྐྱོང་ཚོགས་པ་གུན་ནི་ནང་ང་བརྒྱ་ཐོག་ནེ་33འི་ཚད་དི་ཀ་བུ་མོ་གུན་ནི་ཕི་ཡ་གོ་གནས་ཧྲིས་ཏེ་བོར་ཅེས་རྫོང་གཉིས་ཀོའི་ནང་ང་སེམས་སི་དཀའ་ལས་སི་གདོང་ལེན་ཅོ་ཨིན་ཡོད་ཁན་གུན་ནི་ཕི་ཡ་རི་ཧེ་བི་ལི་ཊེ་ཤན་གཙོ་གནས་དང་ལ་དྭགས་སི་ཀའུཊ་རེ་ཇི་མེན་ཊལ་སེན་ཊར་རི་ནང་ང་བུ་མོའི་བེ་ཊ་ལི་ཡན་བཙུགས་ཅེས་སི་སྐོར་ལ་བི་ཇེ་པི་ཡུལ་ལི་ལྡ་ནི་མ་ཧི་ལ་མོར་ཅའི་ཁྲི་པའི་ཚན་ནི་ཀ་དྲན་སྐུལ་ལི་ཞུ་ཤོག་ཕུལ་ཏོག། འི་དུས་བི་ཇེ་ཨེམ་ཨེམ་འི་ཁྲི་པ་ཝ་ན་ཐི་ཤྲི་ནི་ཝ་སན་ནིས་ཐུགས་བདེ་དཀའ་ལས་དོན་རྩ་ཞུ་བ་མཛད་ཁན་གུན་ལ་ཤ་ཚ་དང་མཉམ་པོ་ས་ན་མཛད་དེ་བི་ཇེ་པི་འགོ་ཅོ་ཁན་གཞུང་ངིས་སྲིད་ཇུས་ཐེ་ཏེ་བུ་མོ་གུན་དབང་ཆ་ཅན་ཅོ་ཅེས་སི་ཐོག་ག་ལས་ཚིར་འོས་པ་ཧྲུལ་ལ་མཛད་ཅེས་སི་ནོག་མོལ་ཏེ་བློ་ཁེལ་སལ་ཏོག། ཁ་ལ་ཙེ་ཀོང་རེས་སི་ཙོང་ཁ་ལྡ་ནི་ཁྲི་པ་ཚེ་དབང་རྡོ་རྗེ་ས་སྤོ་ལེ་སྤྱི་འཐུས་སྨན་བླ་རྡོ་རྗེ་ནོར་བུ་དང་སྐྱུར་བུ་ཅན་ནི་སྤྱི་འཐུས་ལྷུན་གྲུབ་རྡོ་རྗེ་གུན་ནིས་རྫོང་ཁག་གི་ཀོང་རེས་སི་ལས་ཁུངས་ནེ་ཨེས་ཌི་ཨེམ་ཨི་ལས་ཁུངས་ཚུགས་པ་རྩོད་པ་ཞིག་ཕིངས་ཏེ་ནོག། འི་དུས་ཀོང་རེས་སི་འགོ་སྐྱོང་གུན་ནིས་ཨེས་ཌི་ཨེམ་ཨི་ཚན་ནི་ཀ་དྲན་སྐུལ་ལི་ཞུ་ཤོག་ཕུལ་ཏེ་ལས་སྣེ་དཀའ་ལས་ཡོད་ཁན་དབུས་གཞུང་ནང་པའི་རིག་གནས་གཙུག་ལག་མཐོ་སློབ་ཁང་ང་ངོས་འཛིན་ཐོབ་བཅུག་ཅེས་པེ་ཊྲོལ་ཌི་ཟལ་དང་ཁར་ཇི་སྐོལ་ཅེས་སི་སྣུམ་གུན་ནི་ རིན་ཀུས་པོ་ཆེན་ཡོད་ཁན་ནི་སྐོར་གུན་ཕིང་ང་མཛད་དེ་ཀོང་རེས་སི་དེ་ཕྱོགས་ནེ་རྫོང་ཁག་སོ་སོའི་ནང་ང་ཨི་ཙོགས་སི་རྩོད་པ་ཕིང་ཅེས་ཨིན་ཁན་ནི་སྐོར་ལ་ཤད་ད་མཛད་དུག། དེ་རིང་གླེ་ཌའི་ཌི་གཙོ་གནས་སི་ཀ་ལ་དྭགས་དབུས་གཞུང་མངའ་སྡེ་ཕི་ཡ་ཝར་ཅུ་ཨལ་བརྒྱུད་དེ་དིག་ཤ་པོར་ཊལ་ལི་ཀ་ནིཤ་ཊ་ 2.0 འགོ་འཛུགས་རྟེན་འབྲེལ་མཛད་དེ་ནོག། ཨི་ཏུས་ལ་དྭགས་དབུས་གཞུང་མངའ་སྡེའི་སློབ་གྲྭའི་ཡོན་ཏན་ནི་སྐོར་རི་ངེས་སྟོན་པ་ཌོག་ཊར་སབ་དར་ཨ་ལི་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ནིཤ་ཊ་ 2.0 འགོ་འཛུགས་རྟེན་འབྲེལ་མཛད་དེ་ནོག། ཨི་སྒྲིག་རིམ་མི་སྐབས་གླེ་དང་ཀར་གིལ་རྫོང་ངི་ཡོན་ཏན་ནི་དཔོན་པོ་ཆེན་མོ་གུན་གླེ་དང་ཀར་གིལ་ལི་ཌའི་ཌི་སློབ་སྤྱི་གུན་དང་ལ་དྭགས་དབུས་གཞུང་མངའ་སྡེའི་དགེ་རྒན་གུན་ནིས་ཝར་ཅུ་ཨལ་བརྒྱུད་དེ་ཁག་ལེན་ན་མཛད་དེ་ནོག། ཨན་ཇུ་མན་མོ་ཨིན་ཨུལ་ཨིས་ལམ་གླེ་གཞོན་ནུ་ཡན་ལག་གི་ནང་ང་ཁྲི་པའི་ཕི་ཡ་སྐུ་ཞབས་སོ་ཧེལ་ཡ་སིན་ཟར་གར་ལྡམ་མ་མཛད་དེ་ནོག། ཨིན་ན་ཏུས་ལ་ཁྲི་པ་གཞོན་པ་དྲུང་སྤྱི་ཐེ་ཏེ་གཞན་ཐུས་མི་གུན་ནང་ལྡམ་མ་མཛད་དེ་ནོག། ཤེས་རིག་བདེ་སྐྱིད་ཚོགས་པའི་ཕྱོགས་ནེ་ཁྲི་པ་ཚེ་དབང་བསམ་འཕེལ་ལི་དབུ་སྐྱོང་ངི་ནང་ང་ཉེ་གནས་ཁང་ངི་ཀ་ཚོགས་པའི་ཡིག་ཚང་དང་དཔེ་མཛོད་ཁང་ངི་འགོ་འཛུགས་རྟེན་འབྲེལ་མཛད་དེ་ནོག། ཨི་ཏུས་ཆུ་ཤོད་དི་སྤྱི་འཐུས་མིར་ཛ་ཧུ་སེན་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དུག། ཊོ་ཀྱོ་ཨོ་ལིམ་པིག་གི་ནང་ང་རྒྱ་གར་རི་བུ་མོའི་ཧོ་ཀི་ཊིམ་མིས་རྩལ་དྲག་པོ་སྟན་ཏེ་སེ་མི་ཕའི་ནལ་འགྲན་བསྡུར་རི་ནང་ང་ལེབས་ཏེ་ནོག། དེ་རིང་བུ་མོ་གུན་ནི་ཧོ་ཀི་ཀོ་ཊར་ཕའི་ནལ་འགྲན་བསྡུར་རི་ནང་ང་རྒྱ་གར་རིས་ལན་གསུམ་མི་ཨོ་ལིམ་པིག་ཅེམ་པི་ཡན་ཨོ་སི་ཊྲེ་ལི་ཡ་གོལ་1 ནེ་ཕམ་ཁལ་ཏེ་ནོག། སེ་མི་ཕའི་ནལ་ལི་ནང་ང་ལེབས་ཏེ་ཨིན་ནོག། རྒྱ་གར་རི་ཊིམ་མི་ཕྱོགས་ནེ་སྐར་མ་22 སི་ཀ་རྩལ་པ་གུར་ཇིད་ཀོ་ལིས་གོལ་བཏང་སྟེ་ཨིན་ནོག། ཨི་ཏུས་རྩལ་པ་གུར་ཇིད་ཀོ་ལིས་རྒྱ་གར་རི་བུ་མོའི་ཧོ་ཀི་ཊིམ་མིས་ཨི་ཙམ་ལོ་མང་པོའི་ནང་ང་བརྩོན་འགྲུས་མཛད་ཁན་བོའི་ཨི་བོ་གྲུབ་འབྲས་ཨིན་ནོག་མོལ་ལ་མཛད། बहुत अच्छा लग रहा है और जो टीम ने इतने सालों में वर्क किया है, वो आज उसका रिजल्ट मिला है, क्योंकि हम कैंप्स में रहते हैं, हर दिन हार्ड वर्क करते हैं। तो आज पूरी टीम ने एक टीम होके, एक गोल था हमारा, उस गोल को हम लोगों ने अचीव किया है और बहुत अच्छा लग रहा है कि हम 1980 के बाद अभी सेमीफाइनल में पहुंचे हैं, क्वालिफाई किया है Indian women's hockey team ने। लक्ष्य तेरा सामने है, जीत के है आना। སེ་མི་ཕའི་ནལ་སི་ནང་ང་གཟའ་ལྷག་པའི་ཞག་ག་རྒྱ་གར་དང་ཨར་ཇེན་ཊི་ན་ཉིས་ཀོའི་བར་ལ་འགྲན་བསྡུར་ཆ་ཅེས་ཨིན་ནོག། གཙོ་གཞུང་ངི་གཞོན་ནུ་གུན་ནི་ཕན་བདེ་དང་རྩལ་ཡང་སི་བློན་པོ་ཨ་ནུ་རག་ཐ་ཀུར་རིས་དེ་རིང་རྒྱ་གར་རི་ཧོ་ཀི་ཊིམ་གུན་ལ་རྩལ་དྲག་པོ་དང་རྒྱལ་ཁ་དྲག་པོ་ལེན་ཅེས་པོ་བཀྲ་ཤིས་བདེ་ལེགས་ཞུ་བ་མཛད་དུག། ཡང་ཡོང་ཅེས་ཅན་ནི་འགྲན་བསྡུར་གུན་ནི་ཕི་ཡ་རྒྱ་གར་རི་ཁྲོམ་མི་ཚང་མའི་ཚབ་མཛད་དེ་རྩལ་པ་གུན་ལ་ཨིས་མོ་བཟང་པོ་ངོ་ཇུ་བ་མཛད་དུག། ཁོང་ངིས་པི་ཝི་སིན་དྷུ་དང་མི་ར་བའི་ཅ་ནུ་གུན་ལའང་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། གཙོ་གཞུང་ངི་ཁྲིམས་སི་སྐོར་རི་བློན་པོ་ཀི་རན་རི་ཇི་ཇུ་དང་ཨོ་རི་སའི་བློན་པོ་ཆེན་མོ་ན་བིན་པཊ་ན་ཡག་གུན་ནི་སང་རྒྱ་གར་རི་ཧོ་ཀི་ཊིམ་མ་སེ་མི་ཕའི་ནལ་འགྲན་བསྡུར་རི་ནང་ང་ལེབ་ཅེས་པོ་བཀྲ་ཤིས་བདེ་ལེགས་ཞུ་བ་མཛད་དུག། ཡང་སེ་མི་ཕའི་ནལ་འགྲན་བསྡུར་རི་ནང་ངང་རྩལ་དྲག་པོ་སྟན་ཅེས་སི་རེ་བ་ངོ་ཇུ་བ་མཛད་དུག། ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་ད་ན་སུལ་ཐོན་ཀ་ས་ཏ་འགྲེལ་བཤད་ས་ན་མཛད།